ବନ୍ଧୁ, ଯେନ୍ ସାରସମାଲ ଗାଁରେ ଯେନ୍ କରଲାଗୁଡ଼ା ନାଟଟା ହଉଛେ, ସେ ନାଟରେ ଆମେ ଯେନ୍ ଭାଇକି ରାଣୀ ରୋଲ୍ କରୁଥିଲେ, ବର୍ତ୍ତମାନ ତାକର ସହ ସାକ୍ଷାତକାର କରୁଛୁଁ। ତ ସେ କଳାକାର ଆଜ୍ଞା ସହିତ ସାକ୍ଷାତକାର କରିକି ତାଙ୍କର ପରିଚୟ ଟିକେ ବୁଝମା। ତ ଆଜ୍ଞା, ପ୍ରଥମେ ଆମର ଦର୍ଶକ ବନ୍ଧୁକେ ଆପଣଙ୍କର ନାଁ, ଗାଁ ଟିକେ ପରିଚୟ ଟିକେ ଦିଅନ୍। ହଁ ଆଜ୍ଞା, ମୋର୍ ନାଁ ହଉଛି ଭୁବନଲାଲ ନାଗେଶ, ଗ୍ରାମ ହଉଛି ଧୁମାଭଟା। ଆଚ୍ଛା ଆଜ୍ଞା, ଆପଣ ପ୍ରଥମ କରି ନାଟକେ କରୁଛନ୍ ନା ଆଗେ କିନ୍ କିନ୍ ଜାଗାରେ ନାଟ କରିଥିଲେ, ସେ କଥାଟେ କହନ୍। ପ୍ରଥମ କରି ଆଜ୍ଞା, ମୋର୍ ଗାଁରେ କରୁଥିଲି। ମୋ ଗାଁରେ ନାଁଟା ହଉଛେ ଲକ୍ଷ୍ମୀ ସୁଆନ, ଗୁରୁ ହଉଛି ଅର୍ଚ୍ୟୁତ ଦାସ। ସେ ମତେ ଆମର୍ ଗାଁରେ ପୁରାଣ ଦେଇଥିଲେ। ତାପରେ ଆମର୍ ଦାଦା ଧନୀରାମ ନାଗେଶ, ମୋର୍ ବଡ଼ ଦାଦା ଏ, ସେ ମତେ ଶିଖାଇଥିଲେ। ତାପରେ ଆମର୍ ଗାଁରେ ମୁଇଁ ଲକ୍ଷ୍ମୀ ପାର୍ଟ ରୋଲ୍ କରୁଥିଲି। ତାପରେ ପରେ ମତେ କରଲାଗୁରାରେ ଅଭିନୟ ମିଲଲା, ଏବେ ମୁଁ ରାଣୀ ପାର୍ଟ କରୁଛି। ଆଚ୍ଛା ଆଜ୍ଞା, ଯଦି ମନେ ଅଛେ ବେଲେ ଲକ୍ଷ୍ମୀ ଯେନ୍ ରୋଲ୍ କରୁଥିଲେ ଲକ୍ଷ୍ମୀ ସୁଆନ ନାଟରେ, ତ ମାତା ଲକ୍ଷ୍ମୀଙ୍କର ଗୀତ ବହୁତ ଭଲ୍ ଲାଗ୍ସି, ତ ଗୋଟେ ପଦ ବି ଯଦି ଲକ୍ଷ୍ମୀ ସୁଆନର ଗୀତ ଧରଲେ ଭଲ୍ ଲାଗତା। ପ୍ରାଣପତି ଶ୍ରୀ ଛାମୁରେ ଭାସନ୍ତି କମଳା ଯେ, ସେ କମଳା, ସେ କମଳା। ନଗ୍ର ବୁଲି ଯିବି ଆଜ୍ଞା ଦିଅ ଚକା ଡୋଳା ହୋ, ଗୁରୁବାର ହୋ, ଗୁରୁବାର। ବ୍ରତ ପଡ଼େ ବୁଝିବି ଆଚାର ହୋ, ଗୁରୁବାର ହୋ, ଗୁରୁବାର। ବହୁତ ଖୁସି ଲାଗଲା ଆଜ୍ଞା ଶୁଣିକରି। ଆଚ୍ଛା ଆଜ୍ଞା, ଆପଣ ଲକ୍ଷ୍ମୀ ସୁଆନ ନାଟ ଛାଡ଼ଲା ପରେ ଆର୍ କେନ୍ ଗାଁରେ ନାଟ କରବାର ସୁଯୋଗ ପାଇଲେ? ଲକ୍ଷ୍ମୀ ସୁଆନ ଛାଡ଼ଲା ପରେ ପରେ ମତେ କରଲାଗୁରାରେ ସୁଯୋଗ ମିଲଲା ରାଣୀ ରୋଲ୍ କରବା ପାଇଁ। ଆଚ୍ଛା, ବର୍ତ୍ତମାନ ଯେନ୍ ନାଟ କରୁଛ ଇ ଗାଁରେ ଏକା? ହଁ, କରଲାଗୁଡ଼ାରେ। ଆଚ୍ଛା, ଏ ରାଣୀ ରୋଲ୍‌ର ଗୀତ ଫିତ୍ ମନେ ଅଛେ ବୋଇଲେ ଗୋଟେ ପଦ ଧରଲେ ଭଲ୍ ଲାଗତା। ଅଛି ଆଜ୍ଞା। ଧନ୍ୟ ମମ ଶାନ୍ତି ନଗରୀ, ନାଚି ଉଠେ ଖୁସିର ଲହରୀ, ହୋ ଉତ୍ସାହ ଖେଳଇ ତାଙ୍କରି। ବ୍ରଜବାସୀ ମମ ତାଙ୍କ ଖୋଳା ହୃଦୟ, ସକଳେ ପ୍ରଜା ରହନ୍ତି ଆନନ୍ଦମୟ। କୃଷ୍ଣମୟୀ ପ୍ରୀତିମୟୀ ମନୀଷା ସୁନ୍ଦରୀ, ହୋ ଉତ୍ସାହ ଖେଳଇ ତାଙ୍କରି। ବ୍ରଜବାସୀ ମମ ତାଙ୍କ ଖୋଳା ହୃଦୟ, ସକଳେ ପ୍ରଜା ରହନ୍ତି ଆନନ୍ଦମୟ। କୃଷ୍ଣମୟୀ ପ୍ରୀତିମୟୀ ମନୀଷା ସୁନ୍ଦରୀ, ହୋ ଉତ୍ସାହ ଖେଳଇ ତାଙ୍କରି। ରାଜା କୁଲମଣି ସ୍ୱାମୀ ବୀରେନ୍ଦ୍ର ସେନ, ରାଜୁତି ଶାସନ ତାଙ୍କ ରଖିବେ ମାନ। ଜୀବେଶ୍ୱର ବୁଦ୍ଧିଜୀବୀ ରାଜା ମୋହରି, ହୋ ଉତ୍ସାହ ଖେଳଇ ତାଙ୍କରି। ଭଲ୍ ଲାଗଲା ଆଜ୍ଞା, ଯାହା ହଉ। ଆଚ୍ଛା, ଆପଣ ଏ କରଲାଗୁଡ଼ା ନାଟରେ କେତେ ଦିନ ହେଲା ନାଟ କରୁଛନ୍? ଆଜ୍ଞା, କରଲାଗୁଡ଼ା ନାଟରେ ମୋର୍ ପାଦ୍ ଦାବାଟା ଏସୁ ଏଖାଏ। ଆଚ୍ଛା, ବୋଇଲେ ଗୋଟେ ବର୍ଷ ହେଇଛେ ବୋଲ? ଗୋଟେ ବର୍ଷ ହଉଛି। ଆଚ୍ଛା। ଆଚ୍ଛା, ଆପଣ ହଉଛନ୍ ଧୁମାଭଟା? ଧୁମାଭଟା। ଆଚ୍ଛା, ଆପଣ ଧୁମାଭଟାର ଲୋକ୍ କରଲାଗୁଡ଼ାରେ କେନ୍ତା ନାଟ କରିଗଲେ, ସେ କଥା ଟିକେ କହନ୍ ହେଲେ। ଦେଖ ଆଜ୍ଞା, କରଲାଗୁଡ଼ା ଧୁମାଭଟା ଗୋଟେ ପଞ୍ଚାୟତର ଲୋକ୍, ତା ପାଇଁ ସେଥିରେ ମତେ ସହଯୋଗ ମିଲଲା ଆଉ। ଆଚ୍ଛା, ବହୁତ ଭଲ୍ କଥା ହେ। ଆଚ୍ଛା, ଆପଣ ଏ ଯେ ନାଟ କରୁଛନ୍, ତ ଆପଣଙ୍କ ଘରର ସହମତି ଅଛେ କି ନାଇଁ ଆଜ୍ଞା? ମୋ ଘର ସହମତ ଆଜ୍ଞା, ପରିବାରରେ ମତେ ସହମତ ଦଉଛନ୍। ତାଙ୍କର୍ ବଲରେ ଏକା ମୁଇଁ ଇ କଲାରେ, ମୋର୍ ଦାଦା ବି କଲା କର୍ ବୋଲେ କହିଥିଲେ, ସେ ତାର୍ କଲାର ଉପରେ ଏକା ମୁଇଁ କଲା କରୁଛେଁ। ବହୁତ ଭଲ୍ କଥା ହେ। ଘରର ସହଯୋଗ ମିଲିକରି ଆପଣ ତାମାନେ କର୍ଲାଗୁଡ଼ା ନାଟରେ ରୋଲ୍ କରୁଛନ୍, ବହୁତ ଖୁସି ଲାଗଲା। ଆଚ୍ଛା ଆଜ୍ଞା, ଆପଣ ଇ ନାଟ ଛାଡ଼ି କରି ଆର୍ ଘରେ କିନ୍ କାମ ଧନ୍ଦା କରସନ୍, ସେ କଥା କହନ୍। ଘରେ ଆର୍ କେନ୍ ଆଜ୍ଞା, ଚାଷୀ କରୁଛି ଆଉ। ଖାଲି ଚାଷବାସ ବୋଲନ୍ ତ, ଆଉ ତ ଚାଷୀ ଲୋକ ନାଇଁ କେଁ? ହଁ, ଚାଷୀ ଲୋକ। ଆଚ୍ଛା, ଆଚ୍ଛା, ଆଚ୍ଛା। ଚାଷବାସ କରି କରି ଜୀବିକା ନିର୍ବାହ କରବା କଥା। ହଏ। ଆଚ୍ଛା, ବହୁତ ଭଲ କଥା ହେ। ଆଚ୍ଛା ଆଜ୍ଞା, ଆର୍ କିନ୍ ଗୀତ ଫିତ ଅଛେ କି ନି ରାଣୀରଟା? ରାଣୀଟା ବେଲେ ଗୋଟେ ଅଛେ। ସେ ଗୀତ ଗେଇ ଯାଅ ହେଲେ। ତୋର କୁଆ କୁଆ ଡାକ କେତେ ମଧୁର, ଧନରେ ମୋର, ମତେ ମା ମା ବୋଲି କେବେ ଡାକିବ, ସୁନାରେ ମୋର। ନ କର ତୁ ଅଳି ଅଦଳି, ଆରେ ବାପ ଦୁଃଖୀ ଶଙ୍ଖାଲି, ନିନ୍ଦେ ଶୋଇ ଯାଅ ବିବଛ ନ ହୁଅ, ନିନ୍ଦେ ଶୋଇ ଯାଅ ବିବଛ ନ ହୁଅ, ତୋତେ ଆଉ କିଏ କହିବ କିସ, ଧନରେ ମୋର। ହେଲା ଆଜ୍ଞା, ଯାହା ହଉ, ଆପଣ କର୍ଲାଗୁଡ଼ାରୁ ସାରସମାଲକେ ଆସିକରି ନାଟ କରୁଛନ୍, ଆଉ ଆପଣଙ୍କର ଏ ନାଟ କରବା ସମୟ ଭିତରେ ଏକା ଆମକେ ଯେନ୍ ସାକ୍ଷାତକାର ଦେଲେ, ଆପଣଙ୍କର ଅମୂଲ୍ୟ ସମୟ ନଷ୍ଟ କରି, ସେଥିର୍ ଲାଗି ଆମେ ଆପଣକେ ବହୁତ ଧନ୍ୟବାଦ ଦେଲୁ ଆଜ୍ଞା।